ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܕܐܕܝܘܡ ܝܠܗ ܬܡܡܬܐ ܕܣܕܪܐ ܚܡܝܫܝܐ. ܡܐ ܕܪܫܢ ܝܠܗ ܐܘܡܬܐ ܘܡܬܐ. ܩܪܝܐ ܩܡ ܩܪܚ ܠܗ ܘܡܢܗܘܪ ܩܡ ܡܢܗܪܚ ܠܗ، ܕܝܗ ܐܝܬܠܢ ܕܘܪܫܐ، ܡܬܡܡܚ ܠܗ ܕܘܪܫܐ. ܐܟܐ ܒܣ ܟܬܒܢ ܠܘܟܘܢ ܐܢܐ ܡܐ ܡܢܕܝ ܝܠܗ، ܐܢܐ ܐܚܪܢܐ ܐܡܪܝ ܛܠܘܟܘܢ ܡܐܟ ܡܐ ܡܢܕܝ ܝܠܗ، ܝܠܗ ܪܘܟܒܐ. ܪܘܟܒܐ ܡܐ ܡܢܕܝ؟ إنشاء. ܐܢܐ ܒܬ ܐܡܪܢ ܘܓܪܫܚ ܚܝܨ ܚܘܬܝ. ܒܬ ܐܡܪܢ ܘܓܪܫܚ ܚܝܨ ܚܘܬܝ. ܐܝܐ ܕܐܠܦ ܘܠܡܪܐ، ܕܐܟܝ ܕܗܠ ܕܝ ܐܡܪܝ ܛܠܘܟܘܢ، ܕܪܫܐ ܐܚܪܢܐ ܐܡܪܝ ܛܠܘܟܘܢ. ܡܢܝ ܫܡܐ ܕܡܬܟ؟ ܟܠ ܚܕ ܠܐ ܐܡܪ ܫܡܐ ܕܡܬܐ ܕܝܝ، ܝܥܢܝ ܐܡܪܝ ܠܗ ܩܪܝܐ. ܫܡܐ ܕܡܬܝ، ܐܟ ܒܬ ܐܡܪܚ ܐܢܝ، ܫܡܐ ܕܡܬܝ، ܕܡܬ، ܐܝܬ، ܡܐ ܝܠܗ، المهم ܐܝܐ ܝܕܥܚ ܐܢܝ. ܥܝܪܩ. ܫܡܐ ܕܡܬܝ ܐܝܬ ܥܝܪܩ. ܫܡܐ ܕܐܬܪܢ ܝܠܗ ܥܝܪܩ. ܡܐ ܫܡܐ ܕܐܬܪܢ؟ ܫܡܐ ܕܐܬܪܢ ܝܠܗ ܥܝܪܩ. ܫܡܐ ܕܡܬ ܐܝܬ ܥܝܪܩ. ܐܦ ܒܝܬ ܡܦܠܛܢ ܠܘܟܘܢ. ܒܝܬ. ܐܝܐ ܐܚܪܬܐ ܪܘܟܒܐ ܝܠܗ، ܒܝܬ. ܗܠ ܡܪܐ ܡܘܢ ܐܢܝ ܐܬܪ̈ܘܬܐ ܕܫܩܝܚܢ ܡܕܢܚܐ ܘܡܥܪܒܐ ܘܓܪܒܝܐ ܘܬܝܡܢܐ ܕܡܬܟ. ܗܠ ܕܝ ܩܡ ܐܡܪܢ ܠܘܟܘܢ ܡܕܢܚܐ، ܐܝܟܐ ܝܠܗ؟ ܡܕܢܚܐ، ܡܕܢܚܐ، ܐܝ ܐܝܪܢ. ܐܝܪܢ. ܡܥܪܒܐ، ܣܘܪܝܐ. ܓܪܒܝܐ، ܬܘܪܟܝܐ. ܬܘܪܟܝܐ. ܬܝܡܢܐ، ܐܢܐ ܚܫܒܢ أردن ܝܠܗ، ܓܠܝܠܢ. أردن. أردن. ܗܐ ܐܬܚ ܝܠܗ أردن. ܡܕܢܚܐ، ܐܟܐ ܡܕܢܚܐ ܘܬܫܩܝܠ ܠܗ ܓܘ ܗܢ، ܓܘ جغرافيا ܕܐܟܝ ܕܝܢ ܚܫܒܐ ܬܫܩܝܠ ܠܗ ܓܘ جغرافيا. ܐܟܐ ܡܕܢܚܐ، ܡܥܪܒܐ، ܓܪܒܝܐ، ܬܝܡܢܐ، ܗܘܠ ܪܫܝܡܐ ܠܗ ܠܘܟܘܢ ܙܐ. ܡܕܢܚܐ، ܡܫܪܐ ܡܢ ܕܥܝܪܩ، ܙܪܩܬ ܫܡܫܐ. ܡܥܪܒܐ، ܣܘܪܝܐ، ܓܢܝܬ ܫܡܫܐ. ܓܪܒܝܐ، شمال ܕܥܝܪܩ ܝܠܗ ܬܘܪܟܝܐ. ܬܝܡܢܐ ܝܠܗ جنوب، ܝܠܗ أردن. ܐܟܐ، ܐܢܐ ܐܚܪܢܐ، ܡܫܡܘ ܐܠܝ. ܐܚܢܝ ܡܐܝܟܐ ܡܫܪܚ ܐܢܝ؟ ܡܫܪܚ ܐܢܝ ܡܢ ܗܐ. ܗܐ ܦܝܫܐ ܐܠܦ. ܗܐ ܦܝܫܐ ܐܠܦ. ܗܐ. ܟܬܒܚ ܐܢܝ ܐܠܗ ܕܝܗ ܐܠܦ، ܐܝ ܚܪܝܬܐ. ܡܠܝܬ ܠܢ ܓܡܠ، ܕܠܬ، ܗܐ. ܐܚܢܝ ܡܫܪܚ ܐܢܝ ܡܢ ܗܐ. ܗܐ ܦܝܫܐ ܐܠܦ. ܐܠܦ ܠܡܪܐ ܡܢܐ ܨܘܐ ܐܢܫ ܕܢܗܘܐ ܒܝܬܗ. ܡܢܐ ܨܘܐ ܐܢܫ ܕܢܗܘܐ ܒܝܬܗ. ܡܪܐ ܟܠ ܫܪܚ ܡܠܘܝܬܐ ܕܒܝܬܗ ܨܘܐ، ܕܠܘ، ܒܝܬܐ، ܗܘ، ܓܢܬܐ، ܢܗܘܐ، ܕܘܪܕܐ ܘܪܝܚܢܐ ܡܙܕܗܝܐ، ܘܦܐܪܐ ܘܒܢܐ ܡܫܪܬܚܐ، ܐܦܢ، ܢܗܘܐ، ܟܘܪܚܐ، ܒܨܝܪܐ، ܗܘ، ܩܨܪܐ ܗܕܝܪܐ. ܐܟܐ، ܠܡܪܐ، ܡܠܐ ܠܗ ܐܘܡܬܐ ܘܡܬܐ. ܐܘܡܬܐ ܘܡܬܐ ܪܫ ܕܪܫܐ، ܡܢܐ ܨܘܐ ܐܢܫ ܕܢܗܘܐ ܒܝܬܗ. ܟܠ ܫܪܚ ܡܠܘܝܬܐ ܕܒܝܬܗ ܨܘܐ، ܕܠܘ، ܒܝܬܐ، ܗܘ، ܓܢܬܐ، ܢܗܘܐ، ܕܘܪܕܐ ܘܪܝܚܢܐ ܡܙܕܗܝܐ، ܘܦܐܪܐ ܘܒܢܐ ܡܫܪܬܚܐ، ܐܦܢ، ܢܗܘܐ، ܟܘܪܚܐ، ܒܨܝܪܐ، ܗܘ، ܩܨܪܐ ܗܕܝܪܐ. ܐܝ ܒܟܬܒܚ ܠܗ ܓܘ ܣܦܪܘܢܐ ܕܪܘܟܒܐ. ܓܘ ܣܦܪܘܢܐ ܕܪܘܟܒܐ. ܠܐ ܟܬܒܚ ܠܗ ܟܕ ܐܟܐ. ܓܘ ܣܦܪܘܢܐ ܕܪܘܟܒܐ. ܪܒܐ ܝܠܗ، ܗܪ ܝܠܗ ܪܘܟܒܐ ܫܝ ܬܡܐ ܟܬܒܚ ܠܗ. ܐܟܐ. ܕܠܬ ܦܝܫܐ ܒܝܬ. ܕܠܬ ܦܝܫܐ ܒܝܬ. ܕܝܗ ܕܠܬ ܡܫܚ ܠܗ ܟܬܒܚ ܪܫܐ ܕܝܗ ܒܝܬ. ܠܡܢܐ ܡܬܝܐ ܗܘ ܒܪܢܫܐ ܠܡܬܗ؟ ܩܡܘ ܒܪܢܫܐ ܝܗܘܐ ܣܦܘܪܐ ܠܡܬܐ ܕܝܗ ܐܘ ܝܗܘܐ ܡܚܢܝܐ ܡܢ ܡܬܗ؟ ܠܡܢܐ ܡܬܝܐ ܗܘ ܒܪܢܫܐ ܠܡܬܗ؟ ܠܡܢܐ ܡܬܝܐ ܗܘ، ܐܟܐ، ܠܡܢܐ ܡܬܝܐ ܗܘ ܒܪܢܫܐ ܠܡܬܗ؟ ܡܐ ܦܝܕܚ ܛܪܦܐ. ܡܠܬ ܠܢ ܪܙܐ ܩܕܡܝܐ ܟܠ ܐܢܫ. ܘܕܬܪܝ ܘܘ ܛܘܬܐ ܐܝܬ ܒܣܡ، ܐܝܬ ܠܢ ܢܘܩܙܐ. ܐܝܬ ܠܢ ܢܘܩܙܐ ܡܬܡܐ ܡܫܪܚ ܐܢܝ. ܘܡܬܝܐ ܗܘ ܕܠܘ ܡܬܐ ܗܝ ܠܣܘܦܗ ܕܪܥܐ ܬܐܚܘܕ ܘܢܕܐ ܥܠ ܥܠܡܐ ܟܠܢ ܪܚܦܢ. ܐܦ ܐܚܪܬܐ ܒܬ ܐܡܪܚ ܠܗ ܡܢ ܕܝܗ، ܐܣܪܐ ܕܐܣܪ ܠܒܪܢܫܐ ܥܡ ܒܝܬܐ ܐܣܪ ܠܗ ܬܘ ܥܡ ܡܬܐ. ܛܐ ܕܝܕܥܚ ܐܢܝ ܐܝ رابطة ܕܐܣܪܚ ܠܗ ܒعائلة ܕܝܢ ܓܪܓ ܐܣܪܚ ܠܗ ܡܢ ܡܬܢ. ܛܐ ܡܐ ܣܒܒ ܝܘܚ ܐܢܝ قطعة ܡܢ ܕܐܘܐ ܐܬܪܐ ܕܝܘܚ ܐܢܝ ܚܝܐ ܓܘ ܕܝܗ. ܚܕܐ ܓܗܐ ܐܚܪܬܐ ܡܐ ܒܬ ܐܡܪܚ، ܠܡܢܐ ܡܬܝܐ ܗܘ ܒܪܢܫܐ ܠܡܬܗ؟ ܠܡܢܐ ܡܬܝܐ ܗܘ ܒܪܢܫܐ ܠܡܬܗ؟ ܘܡܬܝܐ ܗܘ ܕܠܘ ܡܬܐ ܗܝ ܠܣܘܦܗ ܕܪܥܐ ܬܐܚܘܕ ܘܢܕܐ ܥܠ ܥܠܡܐ ܟܠܗ ܪܚܦܢ. ܐܣܪܐ ܕܐܣܪ ܠܒܪܢܫܐ ܥܡ ܒܝܬܐ ܐܣܪ ܠܗ ܬܘ ܥܡ ܡܬܐ ܘܒܣܐ. ܗܠ ܐܟܐ. ܕܐܙܚ ܐܢܝ ܓܡܠ، ܗܪ ܦܝܫܐ ܓܡܠ. ܛܡܐ، ܐܝܐ ܦܝܫܐ ܐܠܦ، ܐܝ ܒܝܬ ܓܡܠ، ܗܪ ܓܡܠ ܬܘܝܐ. ܠܡܢܐ ܙܕܩ ܢܪܚܡ ܠܡܬܢ ܐܝܟ ܕܠܘܝܬܢ ܩܡܘ ܘܐܓܒ ܝܠܗ ܩܕ ܡܚܒܚ ܠܗ ܐܬܪܝܢܝ ܡܐܟ ܒܝܬܘܬܐ ܕܝܢܝ. ܗܠ ܕܝ ܐܡܪܝ ܛܠܘܟ ܣܒܒ ܝܘܚ ܢܝ ܚܕ ܩܛܥܐ ܡܢܗ ܕܝܗ. ܕܐܙܚ ܢܝ. ܐܢܐ ܪܙܐ ܐܚܪܝܐ، ܐܢܐ ܪܙܐ ܐܚܪܝܐ. ܐܟܐ ܡܢ ܐܠܬܚܬ ܬܣܩܚ ܢܝ، ܚܕ ܚܒܪܐ ܝܠܗ، ܘܡܕܒܝܬܐ، ܚܕ، ܬܪܝ، ܘܕܬܠܬܐ. ܡܠܐ ܠܗ ܕܢܪܚܡ ܠܡܬܐ ܘܠܐܘܡܬܐ، ܘܠܐܘܡܬܐ. ܐܟܐ ܠܐ، ܡܐ ܒܬ ܐܡܪܚ ܢܝ ܒܬܪ ܕܝܓܗ. ܡܛܠ ܕܚܘܠܡܐ ܕܩܢܐ ܡܢ ܚܝ̈ܐ ܘܥܘܬܪܐ ܘܒܘܣܡܐ ܡܢ ܛܒܬܐ ܐܢܘܢ ܕܡܬܐ ܕܗܘܐ ܚܝ̈ܐ ܘܗܘܝܐ ܐܘܡܬܐ ܕܠܐ ܡܕܒܝܬܐ. ܐܟܐ ܠܡܢܐ ܡܬܝܐ ܐܘ ܒܪܢܐ ܡܦܚܠܬܐ ܠܡܢܐ ܙܕܩ ܢܪܚܡ ܠܡܬܢ ܐܝܟ ܕܠܘܝܬܢ، ܡܛܠ ܕܚܘܠܡܐ ܕܩܢܐ ܡܢ ܚܝ̈ܐ ܘܥܘܬܪܐ ܘܒܘܣܡܐ ܡܢ ܛܒܬܐ ܐܢܘܢ ܕܡܬܐ ܕܗܘܐ ܚܝ̈ܐ ܘܗܘܝܐ ܐܘܡܬܐ ܕܠܐ ܡܕܒܝܬܐ. ܡܢ ܗܕܟ ܗܘܢ ܫܪܚܬ ܠܗ ܝܥܢܝ ܐܡܪܬܐ ܛܠܘܟܘܢ ܡܐ ܡܢܕܝ ܝܠܗ. ܐܝܐ ܓܝ ܦܪܩ ܠܗ، ܐܝܐ ܡܢܩܠܚ ܠܗ ܣܦܪܘܢܐ ܕܪܘܟܒܐ. ܐܝܬܠܢܝ ܐܠܬܚܬ ܡܢ ܕܘܪܫܐ ܬܘܪܨ ܡܡܠܠܐ. ܐܝܬܠܢܝ ܬܘܪܨ ܡܡܠܠܐ. ܬܘܪܨ ܡܡܠܠܐ ܗܘ ܫܩܝܠܐ ܡܫܬܡܗܢܐ ܘܫܘܡܗܐ. ܗܘ ܫܩܝܠܐ ܡܫܬܡܗܢܐ ܘܫܘܡܗܐ. ܘܐܘ ܝܘܡܐ ܚܕܟܡܐ ܡܨܘܬ ܠܘܟܘܢ ܒܘܬ ܐܝܟܢܝܘܬܐ ܕܡܫܬܡܗܢܐ، ܕܐܟܝ ܝܠܗ ܐܝܟܢܝܘܬܐ ܕܡܫܬܡܗܢܐ. ܕܝܗ ܬܡܪܢ ܠܘܟܘܢ ܘܛܬ ܐܢܐ ܡܦܠܛܚ ܠܗܝ. ܚܕܟܡܐ ܐܡܪܬ ܠܘܟܘܢ ܒܣ ܚܕܐ ܓܗܐ ܚܕܟܡܐ ܒܬ ܐܡܪܢ ܠܘܟܘܢ. ܐܪܬܘܢ ܬܘܪܨ ܡܡܠܠܐ، ܐܝ ܡܫܝܢܐ. ܠܝܬܠܢ ܫܘܠܐ ܡܢ ܕܝܗ ܬܒܥ ܕܝܗ، ܠܐ ܗܘܝܐ ܬܒܥ ܕܝܗ. ܐܟܐ ܬܘܪܨ ܡܡܠܠܐ، ܝܥܢܝ قواعد. ܐܚܢܝ ܬܘܪܨ ܡܡܠܠܐ ܝܡܪܚ، ܠܝܬܠܢ ܫܘܠܐ ܡܢ قواعد. ܡܡܠܠܐ. ܐܝ ܡܦܠܚܢܝ. ܡܐ ܫܡܐ ܕܝܗ؟ ܢܘܩܐ ܘܫܡܗܐ. ܢܘܩܐ ܘܫܡܗܐ، ܫܘܡܗܐ. ܗܪ ܚܝܠܐ ܫܘܡܗܐ. ܕܪܚ ܢܝ، ܠܐ ܝܕܥܝ ܡܐ ܚܕܟܡܐ ܕܝܢ ܐܡܪܬ ܠܘܟܘܢ. ܐܟܐ ܠܐ ܡܪܐ ܢܘܩܐ ܘܫܘܡܗܐ. ܢܘܩܐ ܘܫܘܡܗܐ. ܐܟܐ ܢܘܩܐ ܘܫܘܡܗܐ. ܫܘܡܗܐ ܡܘܕܝ ܝܠܗ؟ ܫܘܡܗܐ ܡܘܕܝ ܝܠܗ؟ ܐܟܐ ܠܡܪܐ ܫܘܡܗܐ ܝܠܗ ܒܝܬ ܩܠܐ ܕܡܝܕܥ ܬܝܡܝܕܐ، ܝܠܗ ܚܕ ܩܠܐ ܬܝܡܝܕܐ ܥܠ ܐܝܟܢܝܘܬܐ، ܝܥܢܝ طبيعة ܡܫܬܡܗܢܐ. ܫܘܡܗܐ ܡܘܕܝ؟ ܝܠܗ ܒܝܬ ܩܠܐ ܕܡܝܕܥ ܥܠ ܐܝܟܢܝܘܬܐ ܕܡܫܬܡܗܢܐ. ܥܠ ܐܝܟܢܝܘܬܐ ܕܡܫܬܡܗܢܐ، ܥܠ طبيعة ܕܡܫܬܡܗܢܐ. ܚܙܚ طبيعة ܕܝܗ ܕܐܟܝ ܝܠܗ، ܫܩܠܬ ܠܘܟܘܢ ܫܘܡܗܐ ܘܡܫܬܡܗܢܐ. ܗܘܢ ܐܡܪܬ ܗܘܐ ܫܡܐ أصلي ܝܠܗ، ܐܘ ܡܘܨܘܦܐ ܝܠܗ ܕܐܟܝ ܝܠܗ. ܫܡܐ أصلي ܒܚܙܚ ܢܝ طبيعة ܕܝܗ ܡܐ ܡܢܕܝ ܝܠܗ، ܟܠ ܚܕ ܒܫܩܠ ܚܕ ܚܒܪܐ. ܐܟܐ ܐܝܬܠܢܝ ܟܫܝܪܐ. مثلا، ܐܟܐ ܟܫܝܪܐ. ܡܠܐ ܝܠܗ ܟܫܝܪܐ. ܟܫܝܪܐ ܡܐ ܝܠܗ ܐܬܝܐ؟ ܗܘܠܗ ܐܬܝܐ ܫܘܡܗܐ. ܢܘܩܐ ܘܫܡܗܐ، ܐܦ ܐܝ ܗܪ ܫܘܡܗܐ ܛܬܝ ܢܘܩܐ ܘܫܘܡܗܐ. ܫܘ. ܛܬܠܚ ܠܛܝܐ ܛܬܝ ܠܘܟܘܢ ܗܕܟ، ܢܚ ܐܦ ܐܝ ܗܪ نفس ܡܢܕܝ ܝܠܗ. ܢܘܩܐ ܘܫܘܡܗܐ. ܢܘܩܐ ܘܫܘܡܗܐ. ܐܟܐ ܟܫܝܪܐ. ܝܠܗ ܡܐ ܡܢܕܝ؟ ܝܠܗ ܫܘܡܗܐ. ܡܢ ܗܕܟ ܩܡ ܡܫܝܢܐ ܝܠܗ ܫܘܡܗܐ. ܛܒܐ ܡܐ ܡܢܕܝ ܝܠܗ؟ ܛܒܐ ܝܠܗ ܫܘܡܗܐ. ܢܩܕܐ ܡܘܕܝ ܝܠܗ؟ ܝܠܗ ܫܘܡܗܐ. ܪܕܝܐ. ܠܐ، ܕܐܡܪܢ ܐܝ ܐܚܪܬܐ. ܝܕܝܕܐ ܡܘܕܝ ܝܠܗ؟ ܝܠܗ ܫܘܡܗܐ. ܗܘ ܫܩܝܠ ܠܗ ܕܝܗ، ܛܐ ܫܘܡܗܐ ܓܝ ܦܝܫܐ كمراجعة، ܫܘܡܗܐ ܓܝ ܨܦܝܝ ܝܠܗ ܕܐܡܪܚ ܠܗ. ܐܟܐ ܐܝܬܠܢܝ ܟܫܝܪܐ. ܟܫܝܪܐ ܐܝܬܠܢܝ ܫܘܡܗܐ. ܒܣ ܡܢ ܩܕܡ ܫܘܡܗܐ ܐܝܬܠܢ ܚܕ ܡܢܕܝ ܐܚܪܢܐ. ܡܢ ܩܕܡ ܫܘܡܗܐ ܐܝܬܠܢܝ ܚܕ ܡܢܕܝ ܐܚܪܢܐ. ܐܝ ܕܝܠܗ ܐܝܐ ܐܝܟܢܝܘܬܐ ܕܝܗ، ܕܝܠܗ ܐܝܐ طبيعة ܕܝܗ. مثلا، ܟܫܝܪܐ، ܡܐ ܐܝܬܠܢܝ ܟܫܝܪܐ ܕܐܡܪܚ ܢܝ؟ ܛܠܝܐ ܟܫܝܪܐ. ܛܠܝܐ ܟܫܝܪܐ. ܝܠܐ ܙܝܪܟ. ܛܠܝܐ ܟܫܝܪܐ. ܛܠܝܐ ܡܘܕܝ ܝܠܗ ܐܬܝܐ؟ ܡܫܬܡܗܢܐ. ܟܫܝܪܐ ܡܐ ܡܢܕܝ ܝܠܗ؟ ܝܠܗ ܫܘܡܗܐ ܕܝܗ. ܟܫܝܪܐ ܝܠܗ ܫܘܡܗܐ ܕܝܗ. ܐܟܐ ܛܒܐ. ܐܟܐ ܛܒܐ ܝܠܗ ܨܦܝܝ. ܐܝܬܠܢܝ ܚܕ ܡܢܕܝ ܩܕܡ ܛܒܐ. ܡܐ ܡܢܕܝ ܝܠܗ ܡܢܕܝ؟ ܓܘܪܐ. مثلا ܕܐܡܪܚ ܢܝ ܓܘܪܐ ܛܒܐ. ܓܘܪܐ ܡܐ ܝܠܗ ܐܬܝܐ؟ ܝܠܗ ܐܬܝܐ ܡܫܬܡܗܢܐ. ܛܒܐ ܡܐ ܡܢܕܝ ܝܠܗ ܫܘܡܗܐ ܕܝܗ، ܝܥܢܝ ܐܟܐ ܚܙܝܐ ܐܝܟܢܝܘܬܐ ܕܡܫܬܡܗܢܐ ܕܐܟܝ ܝܠܗ. ܟܫܝܪܐ ܝܠܗ ܐܝܟܢܝܘܬܐ ܕܡܫܬܡܗܢܐ، ܛܒܐ ܝܠܗ ܐܝܟܢܝܘܬܐ ܕܡܫܬܡܗܢܐ. ܢܩܕܐ، مثلا ܕܐܡܪܚ ܝܠܘܦܐ ܢܩܕܐ، ܐܚܬܘ. ܝܠܘܦܐ ܢܩܕܐ. ܢܩܕܐ ܡܐ ܡܢܕܝ ܝܠܗ ܐܡܪܢܝ؟ ܫܘܡܗܐ. ܝܠܘܦܐ ܡܐ ܡܢܕܝ ܝܠܗ؟ ܝܠܗ ܡܫܬܡܗܢܐ. ܐܝܐ ܢܩܕܐ ܝܠܗ ܐܝܟܢܝܘܬܐ، ܕܚܙܝܐ ܐܝܟܢܝܘܬܐ ܕܡܫܬܡܗܢܐ ܕܐܟܝ ܝܠܗ. ܝܕܝܕܐ. مثلا ܕܐܡܪܚ ܚܒܪܐ. ܚܒܪܐ ܝܕܝܕܐ. ܚܒܪܐ ܝܠܗ ܡܫܬܡܗܢܐ. ܝܕܝܕܐ ܡܐ ܡܢܕܝ ܝܠܗ؟ ܝܠܗ ܫܘܡܗܐ ܕܝܗ. ܐܝ ܝܕܝܕܐ ܒܝܕܥܝܐ طبيعة ܕܝܗ ܡܐ ܡܢܕܝ ܝܠܗ؟ ܚܒܪܐ ܝܕܝܕܐ. ܝܠܘܦܐ ܢܩܕܐ. ܓܒܪܐ ܛܒܐ. ܛܠܝܐ ܟܫܝܪܐ. ܕܝܗ ܐܢܐ. ܐܢܐ ܕܐܝܬܠܢ، ܐܢܐ ܕܝܘܚ ܒܐܡܪܐ ܛܠܝܗܝ، ܝܠܗ ܫܘܡܗ̈ܐ. ܐܢܐ ܟܫܝܪܐ ܛܐ ܕܟܪܐ، ܝܐܡܪܚ ܟܫܝܪܐ. ܛܒܐ ܛܐ ܕܟܪܐ، ܢܩܕܐ ܛܐ ܕܟܪܐ، ܝܕܝܕܐ ܛܐ ܕܟܪܐ. ܐܢܐ ܕܟܪܐ ܐܝܬܠܗ ܢܩܘܓܝ، ܠܐ ܒܣܪ ܛܐ ܕܟܪܐ ܡܦܠܚܚ ܠܗ، ܐܦ ܛܐ ܢܩܘܝ ܡܦܠܚܚ ܠܗ، ܢܩܘܓܝ ܒܥܝ. ܕܝܗ ܐܝܐ ܡܐ ܩܪܚ ܠܗ ܫܡܐ؟ ܐܝ ܩܪܚ ܠܗ، ܐܝ ܩܪܚ ܠܗ ܫܡܐ ܕܝܗ ܕܟܪܢܝܐ. ܚܪܒ ܟܬܒܢ ܠܗ ܚܘ ܒܣ ܕܝܬܝܢ ܡܢܗܘܪܐ ܠܐ ܬܦܬܘܢ، ܐܝ ܕܟܪܢܝܐ. ܒܬ ܥܒܕܚ ܠܗ ܢܩܒܐ ܕܝܗ، ܢܩܒܬܢܝܐ ܕܝܗ ܒܥܝܢ. ܐܟܐ. ܐܝܬܠܢ ܟܫܝܪܐ. ܟܫܝܪܐ. ܕܝܗ ܡܪܝܐ ܘܡܢܬܐ ܒܫܩܠܝܬܘܢ ܠܗ ܕܪܫܐ ܐܚܪܢܐ ܫܘܠܐ ܦܝܫܐ. ܐܝܬܠܢ ܚܕ ܕܪܫܐ ܩܪܚ ܠܗ ܫܡܐ ܕܝܗ ܩܕܡܐ. ܩܕܡܐ ܡܘܕܝ ܝܠܗ ܩܕܡܐ؟ ܩܕܡܐ ܗܘܐ ܒܩܛܥܬܐ ܕܚܕܐ ܐܬܘܬܐ ܒܚܪܬܐ ܕܡܠܬܐ. ܟܠܝܗܝ ܡܐ ܡܫܚܢܝ ܡܢ ܕܐܢܐ؟ ܟܠܝܗܝ ܐܠܦ ܡܫܚܢܝ. ܟܠܝܗܝ ܐܠܦ ܡܫܚܢܝ. ܐܝܐ ܐܠܦ، ܐܝܐ ܡܫܚ ܠܗ، ܒܩܕܡܚ ܠܗ، ܡܫܚ ܠܗ. ܐܝܡܢ ܕܐܢܐ ܩܕܝܡܝ ܠܢܝ، ܒܫܩܠܚ ܠܗ ܙܘܥܐ ܕܗܝ ܐܬܘܬܐ ܕܝܠܗ ܡܩܕܡ ܡܢܗ ܕܝܗ. ܙܘܥܐ ܕܗܝ ܐܬܘܬܐ ܕܝܠܗ ܡܩܕܡ ܡܢܗ ܕܝܗ. ܡܐ ܝܠܗ ܫܡܐ ܕܐܢܐ ܙܘܥ̈ܐ؟ ܕܐܟܝ ܕܐܢܐ ܐܡܪܬ ܐܝܬܠܢܝ ܟܡܐ ܙܘܥ̈ܐ ܐܝܬܠܢܝ؟ ܐܝܬܠܢܝ ܫܒܥܐ ܙܘܥ̈ܐ. ܫܒܥܐ ܙܘܥ̈ܐ ܐܝܬܠܢܝ. ܐܝܐ ܕܩܪܚ ܠܗ ܝܡܪܚ ܠܗ ܦܬܚܐ، ܒܣ ܒܥܝܚ ܩܠܐ ܕܝܗ ܐ. ܦܬܚܐ، ܐ. ܙܩܦܐ، ܐ. ܙܩܦܐ، ܐ. ܪܘܚܐ، ܪܘܚܐ، ܐܘ. ܪܒܨܐ، ܐܘ. ܪܒܨܐ، ܐܘ. ܚܒܨܐ، ܐܝ. ܚܒܨܐ، ܐܝ. ܙܠܡܐ ܝܪܝܟܐ، ܐܝ. ܙܠܡܐ ܝܪܝܟܐ، ܐܝ. ܙܠܡܐ ܟܪܝܐ، ܐܝ. ܐܢܐ ܟܡܐ ܙܘܥ̈ܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܐܢܐ ܟܡܐ ܙܘܥ̈ܐ ܐܝܬܠܢܝ؟ ܐܝܬܠܢܝ ܫܒܥܐ ܙܘܥ̈ܐ. ܒܥܪܒܝ ܝܐܡܪܝ ܠܗ حركات، ܡܓܝܓܝ ܠܚܒܪܐ. حركات. ܒܥܪܒܝ ܝܐܡܪܝ حركات، ܝܥܢܝ ܡܓܝܓܝ. ܒܐܢܐ ܡܬܪܨܚܢܝ ܚܒܪ̈ܢܐ. ܐܟܐ ܫܩܠܚ ܠܗ ܙܘܥܐ، ܙܘܥܐ ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܙܩܦܐ. ܡܐ ܒܬ ܥܒܕܚ ܒܝܗ؟ ܒܕܪܚ ܠܗ ܓܘ ܛܢܝܟ ܙܒܠܐ ܘܝܐ ܡܚܢ ܫܪܡܪܬ ܠܗ. ܒܕܪܚ ܠܗ ܛܡܐ ܚܕܪܐ ܠܗ ܛܢܝܟ ܙܒܠܐ، ܠܐ ܡܦܠܚܚ ܠܗ. ܠܐ ܡܦܠܚܚ ܠܗ. ܗܠ ܐܟܐ ܐܝܢ ܡܪܬܐ ܒܩܕܡܚ ܠܗ. ܟܐ، ܟܐ، ܫܝܪ، ܐܝܐ ܙܐ ܡܪ ܒܕܪܚ ܠܗ ܛܢܝܟ ܙܒܠܐ. ܡܐ ܒܬ ܥܒܕܚܢܝ؟ ܡܘܣܦܢܘܬ ܬܘ ܙܩܦܐ، ܝܥܢܝ ܡܙܝܕܚ ܬܘ ܙܩܦܐ. ܐܝܡܢ ܬܘ ܙܩܦܐ ܡܙܝܕܢ ܦܝܫܐ ܟܫܝܪ، ܬܘ ܙܩܦܐ ܡܙܝܕܚ ܠܗ، ܐܦ ܐܠܦ ܡܬܚ ܠܗ ܡܢܗ ܕܝܗ، ܦܝܫܐ ܟܫܝܪܬܐ. ܛܐ ܢܩܒܐ ܒܬ ܐܡܪܚܢܝ ܐܬܝ ܝܠܘܦܐ، مثلا ܛܐ ܐܘܪܙܐ ܐܬܝ ܝܠܘܦܐ ܟܫܝܪܐ، ܛܐ ܢܩܒܐ ܒܬ ܐܡܪܚ ܐܬܝ ܝܠܘܦܬܐ ܟܫܝܪܬܐ، ܝܠܘܦܬܐ ܟܫܝܪܬܐ. ܒܫܩܠܝ ܬܘ ܙܩܦܐ، ܡܙܝܕܬܐ ܬܘ ܙܩܦܐ ܛܐ ܢܩܒܐ. ܐܢܐ ܕܝܗ ܠܐ ܥܒܝܕܢܝ ܓܒܪܐ ܘܐܢܐ ܕܝܗ ܫܘܡܗ̈ܐ ܒܝܗܒܐ. ܐܝܬܠܢܝ ܛܒܐ، ܒܐܡܪܐ ܐܘܐ ܓܒܪܐ ܛܒܐ ܝܠܗ. ܐܢ ܐܡܪܚܢܝ ܓܒܪܐ ܐܬܬܐ ܡܐ ܒܬ ܐܡܪܚܢܝ؟ ܝܥܢܝ ܓܒܪܐ ܐܘܪܙܐ، ܐܬܬܐ ܝܥܢܝ ܒܟܬܐ. ܚܕ ܓܘܪܐ ܩܪܚ ܠܗ ܓܒܪܐ، ܚܕ ܒܟܬܐ ܩܪܚ ܠܗ ܐܬܬܐ. ܒܣ ܐܟܐ ܒܐܡܪܐ ܐܘ ܓܒܪܐ ܕܐܟܝ ܝܠܗ؟ ܒܐܡܪܐ ܛܒ. ܐܢ ܐܡܪܚܢܝ ܐܬܬܐ ܡܐ ܒܬ ܐܡܪܚܢܝ؟ ܐܦ ܐܝܐ ܡܐ ܒܬ ܥܒܕܚ ܒܕܝܗ؟ ܛܒܐ. ܒܬ ܥܒܕܚ ܠܗ ܐܬܘܬܐ ܐܚܪܝܬܐ ܫܠܝܬܐ، ܒܐܡܪܐ ܒܫܠܝ ܐܬܘܬܐ ܐܚܪܝܬܐ، ܒܬ ܥܒܕܚ ܠܗ ܐܬܘܬܐ ܐܚܪܝܬܐ ܫܠܝܬܐ. ܐܟܐ ܛܐ، ܛܘ، ܡܘܣܦܢܘܬ ܬܘ ܙܩܦܐ، ܡܙܝܕܚܢܝ ܬܘ ܙܩܦܐ، ܐܝܡܢ ܬܘ ܙܩܦܐ ܡܙܝܕܚ ܠܗ، ܡܬܚ ܠܗ ܐܠܦ ܡܢܗ ܕܝܗ ܙܐ، ܛܘܬܐ. ܩܕܡܚ ܠܗ ܐܬܘܬܐ ܐܚܪܝܬܐ، ܘܐܢܐ ܙܩܦܐ ܒܕܪܚ ܠܗ ܓܘ ܛܢܝܟ ܙܒܠܐ، ܫܢܘ ܡܙܝܕܚܢܝ ܬܘ ܙܩܦܐ ܡܢ ܕܐܠܦ، ܝܥܢܝ ܦܝܫܐ ܬܐ. ܬܘ ܙܩܦܐ ܡܢ ܐܠܦ ܦܝܫܐ ܬܐ. ܢܩܕܐ. ܢܩܕ. ܢܩܕ. ܐܢܐ ܐܝܐ ܒܫܩܠܚ ܠܗ، ܒܓܕܡܚ ܠܗ، ܘܐܢܐ ܙܘܥܐ ܕܝܗ ܙܐ ܒܫܩܠܚ ܠܗ ܡܢܗ ܕܝܗ. ܡܐ ܒܬ ܗܘܐ ܗܢܝ؟ ܢܩܕ، ܢܩܕܬܐ. ܢܩܕܐ، ܢܩܕܬܐ. ܛܐ ܬܡܝܙܬܐ ܒܬ ܐܡܪܚ ܗܢܝ ܛܐ ܢܩܒܐ. ܐܝܬܠܢ ܝܕܝܕܐ، ܝܥܢܝ عزيزة. ܛܐ ܐܘܪܙܐ، ܛܐ ܕܟܪܐ. ܛܐ ܢܩܒܐ، ܗܠ ܠܐܟܐ، ܝܐ، ܕܝ، ܕ. ܡܐ ܒܬ ܗܘܐ ܗܢܝ؟ ܐܦ ܐܝ ܡܘܣܦܢ، ܬܘ ܙܩܦܐ ܡܙܝܕܚ ܗܢܝ، ܬܘ ܙܩܦܐ ܡܢ ܕܐܠܦ. ܪܒܐ ܠܐ ܡܝܪܚ ܐܢܐ، ܐܚܪܝܐ ܐܢܐ ܐܚܪܢܐ ܙܐ ܒܬ ܥܒܕܚ ܠܗ ܠܘܟܘܢ ܓܘ ܕܘܪܫܐ. ܒܬ ܥܒܕܚ ܠܗ ܠܘܟܘܢ ܓܘ ܕܘܪܫܐ. ܕܝܐ ܒܟܬܒܚ ܠܗ، ܕܐ ܒܟܬܒܚ ܠܗ، ܕܝܐ ܐܝܐ ܡܫܝܢܐ. ܕܝܐ ܐܢܐ ܡܫܝܢܐ. ܡܐ ܒܬ ܥܒܕܢ؟ ܐܝܐ ܠܐ ܝܠܗ ܡܚܫܘܡܗܐ ܘܡܫܬܡܗܢܐ. ܩܕ ܟܠܗ ܟܬܒܢ ܠܗ ܐܟܐ، ܐܚܪܝܐ ܒܬ ܐܡܪܝ ܚܕ ܡܛܪܨܚ ܗܢܝ ܣܘܪܓܕܐ. ܚܕ ܣܘܪܓܕܐ ܝܠܗ ܡܛܪܨܚ ܠܗ، ܡܬܚ ܠܗ، ܒܟܬܒܢ ܐܠܗ ܕܟܪܢܐ ܢܩܒܬܢܝܐ. ܡܫܡܘ ܐܠܝ. ܐܢܐ ܣܒܘܪܐ ܕܝܝ ܟܪܝܐ ܝܠܗ ܘܦܬܝܐ. ܐܚܬܘܢ ܣܦܪܘܢܝܟܘܢ ܐܩܬܐ ܝܠܗ ܘܪܚܬܐ. ܐܢܐ ܡܨܢ ܡܦܠܢ ܠܗ ܛܐ ܬܪܝ ܩܛܥ̈ܐ. ܒܣ ܐܚܬܘܢ ܒܣ ܛܐ ܚܕ ܩܛܥܐ. ܛܐ ܕܦܬܪ ܠܐ ܗܘܝܐ، ܛܐ ܕܦܬܪ ܗܘܝܐ مرتب. ܣܦܪܘܢܐ ܕܝܢܝ ܛܐ ܕܚܙܚ ܠܗ ܗܘܝܐ مرتب. ܬܝܕܚ ܗܢܝ ܡܦܪܡܚ ܗܢܝ ܕܩܪܚ ܠܗ. ܡܛܪܨܚ، ܢܩܒ. ܢܩܒ. ܠܗܠܢ ܠܐܢܐ ܫܘܡܗܐ. ܚܙܚ ܡܐ ܫܘܡܗܐ ܝܠܗ. ܢܩܒ ܠܗܠܢ ܫܘܡܗܐ. ܡܛܪܨܚ ܣܘܪܓܕܐ. ܢܩܒ ܠܗܠܢ ܫܘܡܗܐ. رأساً ܟܬܒܢ ܕܟܪܢܝܐ. ܐܢܐ ܕܟܪܐ ܗܘܠܗ ܗܝ ܒܠܝܢܝ. ܐܚܢܝ ܒܬ ܥܒܕܚ ܠܗ ܢܩܒܬܢܝܐ. ܢܩܒܬܢܝܐ. ܐܟܐ ܒܬ ܥܒܕܢ ܗܕܟܐ، ܙܐ ܠܐ ܥܒܪܝ ܓܘ ܚܕܕܐ. ܐܟܐ. ܐܚܬܘܢ ܐܟܐ ܡܟܡܠܝܬܘܢ. ܚܕ ܓܗܐ ܕܟܬܒܢ ܕܟܪܢܝܐ. ܐܟܐ. ܐܙܠ ܕܐܝܐ ܓܢܐ ܙܘܥܐ ܝܠܗ. ܢܩܒܬܢܝܐ. ܡܨܝܬܘܢ ܟܬܒܝܬܘܢ ܠܚܕ ܓܘܬܐ ܐܢܐ ܙܘܥܐ. ܛܐ ܕܝܕܥܚ ܠܗܝ. ܛܐ ܕܗܪ ܗܘܝ ܓܘ فكرة ܕܝܢܝ، ܕܠܐ ܡܢܫܚ ܠܗܝ. ܐܟܐ ܐܝܬܠܢܝ. ܡܨܢ ܐܢܐ ܐܟܐ ܓܗܪ ܟܬܒܢ ܠܗ، ܒܣ ܕܝܐ ܒܣ ܐܢܐ. ܐܝܬܠܢܝ ܟܫܝܪܐ، ܟܫܝܪܐ ܐܝܬ ܗܘܐ ܠܢܝ. ܟܫܝܪܐ. ܐܝ ܛܐ ܡܢܝ ܐܡܪܚ ܗܢܝ ܟܫܝܪܐ؟ ܛܐ ܕܟܪܐ. ܟܫܝܪܐ. ܚܬܝܪܐ، ܝܥܢܝ ܚܬܝ ܒܝܗ، ܐܘ ܐܝܬܠܗ ܫܘܗܪܐ ܒܝܗ. ܚܬܝܪܐ، ܐܝ ܚܬܝ ܒܝܗ، ܐܘ ܐܝܬܠܗ ܫܘܗܪܐ ܒܝܗ، ܚܬܝܪܐ. ܐܝ ܛܐ ܡܢܝ ܐܡܪܝ ܐܝ ܚܬܝ ܒܝܗ؟ ܛܐ ܐܘܪܙܐ. ܐܝܬܠܗ ܫܘܗܪܐ ܒܝܗ ܛܐ ܐܘܪܙܐ، ܚܬܝܪܐ. ܚܠܝܡܐ، ܝܥܢܝ ܚܠܝܡܐ. ܚܠܝܡܐ. ܚܣܝܡܐ، ܝܥܢܝ ܙܠܘܡܐ. ܚܣܝܡܐ. ܐܢ ܗܘܐ ܐܘܪܙܐ ܒܬ ܐܡܪܝ ܚܣܝܡܐ، ܙܠܘܡܐ. ܚܣܝܡܐ، ܚܙܚ ܗܢܝ ܢܩܒܐ ܡܐ ܒܬ ܐܡܪܝ ܠܗ. ܪܫܝܡܐ، ܗܐ ܪܫܝܡܐ، ܝܡܠܗ ܗܢܝ ܦܢܝ. ܪܫܝܡܐ. ܫܚܝܢܐ. ܫܚܝܢܐ. ܕܐܙܠ ܓܘܬܐ ܐܚܪܬܐ، ܐܟܐ ܩܡ ܕܠܐ ܡܒܝܢܐ. ܐܝܐ ܛܐ ܕܐܝܐ ܝܠܗ ܐܟܐ. ܫܚܝܢܐ. ܢܨܝܚܐ، ناجح. ܢܨܝܚܐ ܝܥܢܝ ܟܫܝܪܐ، ناجح. ܝܕܝܕܐ ܝܥܢܝ عزيزة. فلان عزيزة ܝܠܗ ܒܪܘܢܐ، ܝܕܝܕܐ ܝܠܗ ܓܘ ܠܒܐ ܕܒܒܐ ܘܝܡܐ، ܒܢܘܢ̈ܐ، ܠܐ ܒܣ ܒܪܘܢܐ، ܒܪܘܢܐ ܘܒܪܬܐ، ܝܕܝܕܐ. ܚܒܝܒܐ، ܡܘܚܒܐ. ܚܒܝܒܐ. ܐܦ ܐܢܐ ܘܠܐ ܓܘ ܚܕܕܐ ܐܢܐ ܚܕ ܫܢ̈ܐ ܝܠܗ. ܥܫܝܢܐ، ܙܪܒܢܐ، ܚܝܠܢܐ. ܡܐܟ ܐܪܝܐ ܒܬ ܗܘܐ ܥܫܝܢܐ. ܥܫܝܢܐ. ܛܒܐ، ܝܥܢܝ ܨܦܝܝ. ܛܒܐ. ܐܘܟܡܐ، ܝܥܢܝ كومة. ܐܘܟܡܐ. ܚܘܪܐ، ܚܘܪܐ. ܐܢܐ ܐܚܪܢܐ ܠܦܫܛܝ، ܚܪܒ ܟܬܒܢ ܠܘܟܘܢ، ܚܕ ܕܘܟܐ ܡܫܢ ܒܟܬܒܢ ܠܘܟܘܢ. ܗܪ ܦܝܫܐ ܠܢ ܣܘܡܩܐ ܘܣܓܝܐ ܘܚܕ ܫܝ ܡܢ ܕܐܢܐ ܐܚܪܢܐ ܓܝ. ܛܐ ܕܝܕܥܝܬܘܢ. ܒܣ ܐܢ ܐܢܐ ܝܕܥܝܬܘܢ ܠܗ ܟܠܗ ܒܝܕܥܝܬܘܢ ܥܒܕܝܬܘܢ ܠܗ. ܐܟܐ ܡܐ ܐܡܪܢܝ ܟܫܝܪܐ ܗܠ ܕܝܘܚ ܥܒܝܕܐ ܠܗ. ܟܫܝܪܐ. ܡܐ ܒܬ ܥܒܕܚ ܗܢܝ؟ ܡܫܚ ܠܗ ܐܬܘܬܐ ܐܚܪܝܬܐ. ܐܠܦ ܝܠܗ، ܟܠܝܗܝ ܐܠܦ ܝܠܗ ܐܬܘܬܐ ܐܚܪܝܬܐ. ܘܐܝܬܠܗ ܡܩܕܡ ܕܝܗ مثلا ܙܘܥܐ ܕܪܝܫ، ܙܘܥܐ ܕܪܝܫ، ܙܘܥܐ ܕܡܝܡ، ܙܘܥܐ ܕܡܝܡ، ܡܝܡ، ܢܘܢ، ܐܟܐ ܚܝܬ، ܐܟܐ ܕܠܬ، ܐܟܐ ܘܘ، ܐܟܐ ܢܘܢ، ܐܟܐ ܘܘ، ܐܟܐ ܡܝܡ، ܐܟܐ ܪܝܫ. ܐܟܐ ܐܢܐ ܙܘܥܐ ܡܪܫ ܕܐܢܝ ܐܝܬ. ܐܟܐ ܟܫܝܪܐ ܕܐܟܝ ܕܐܡܪܢ. ܡܐ ܦܝܫܐ؟ ܟܐ. ܟܐ. ܫܝܪ. ܡܐ ܒܬ ܥܒܕܚ ܢܝ؟ ܡܘܣܦܢ ܕܬܘ ܙܩܦܐ. ܐܢܐ ܠܐ ܟܬܒܢ ܠܘܟܘܢ ܙܐ عادي، ܝܥܢܝ ܒܝܕܥܝܬܘܢ ܠܗ، ܒܣ ܟܬܒܢ ܠܘܟܘܢ ܚܕ ܡܢܕܝ ܣܡܘܩܐ ܩܕ ܝܕܥܝܬܘܢ ܕܝܘܚ ܡܙܘܕܐ ܬܘ ܙܩܦܐ. ܐܝ ܐܟܐ ܗܘܚ ܡܫܝܠܐ ܠܗ ܐܠܦ ܡܢ ܙܘܥܐ ܕܡܩܕܡ ܡܢܗ ܕܝܗ. ܗܘܚ ܒܝܗܒܐ ܠܗ ܫܠܝܬܐ، ܫܠܝܬܐ ܝܥܢܝ ܡܐ ܡܢܕܝ؟ ܕܠܐ ܩܠܐ ܪܝܫ، ܕܠܐ ܩܠܐ، ܫܢܘ ܝܘܚ ܡܙܘܕܐ؟ ܬܘ ܙܩܦܐ، ܟܫܝܪܬܐ. ܐܝܬܠܢ ܚܬܝܪܐ، ܐܟܐ ܗܘܚ ܐܡܝܪܐ ܚܬܝܪܐ، ܝܥܢܝ ܚܬܝ ܒܝܗ، ܐܘ ܐܝܬܠܗ ܫܘܗܪܐ ܒܝܗ، ܡܐ ܦܝܫܐ؟ ܚܬܝܪ. ܫܢܘ؟ ܡܘܣܦܢ ܕܬܘ ܙܩܦܐ ܡܢ ܕܐܠܦ، ܚܬܝܪܬܐ. ܚܠܝܡܐ، ܐܝ ܟܠܗ ܛܐ ܕܝܢ ܐܡܪܢ، ܐܝ ܐܘܪܙܐ ܟܫܝܪܐ، ܢܩܒܐ ܟܫܝܪܬܐ. ܐܬܝ ܝܠܦܬܐ ܟܫܝܪܬܐ. ܐܘ ܚܬܝܪܐ، مثلا، ܐܘ ܒܪܘܢܐ ܚܬܝܪܐ، ܟܐ ܚܬܝ ܒܝܕܝ، ܒܪܬܐ ܒܬ ܐܡܪܚ ܢܝ ܚܬܝܪܬܐ، ܟܐ ܚܬܝ ܒܝܗ، ܚܬܝܪܬܐ. ܚܠܝܡܐ. ܚܠܝܡ. ܡܘܣܦܢ ܕܬܘ ܙܩܦܐ ܡܢ ܕܐܠܦ، ܚܠܝܡܬܐ. ܚܣܝܡܐ، ܙܠܘܡܐ. فلان ܐܢܫܐ ܙܠܘܡܐ ܝܠܗ. ܚܣܝܡ. ܡܐ ܒܬ ܥܒܕܚ ܢܝ؟ ܡܘܣܦܢ ܕܬܘ ܙܩܦܐ، ܗܘܪ. ܟܠ ܐܢܐ ܕܝܢܐ ܡܩܕܡ ܐܠܦ ܗܘܚ ܝܠܗ ܫܠܝܬܐ ܕܠܐ ܩܠܐ. ܚܣܝܡ، ܚܠܝܡ، ܚܬܝܪ، ܟܫܝܪ، ܝܥܢܝ ܠܝܬ ܠܗ ܩܠܐ، ܟܬܒܐ ܝܠܗ ܒܣ ܫܠܝܐ ܝܠܗ، صامت ܝܠܗ، ܠܝܬ ܠܗ ܩܠܐ. ܚܣܝܡܬܐ. ܪܫܝܡܐ، ܪܫܝܡܐ، ܪܫܝܡ. ܡܘܣܦܢ ܕܡܙܝܕܬܐ ܬܘ ܙܩܦܐ ܡܢ ܕܐܠܦ. ܫܚܝܢܐ ܐܘ ܫܚܝܢܐ، ܫܚܝܢܐ. ܫܚܝܢ. ܡܐ ܒܬ ܥܒܕܚ ܢܝ؟ ܡܘܣܦܢ ܕܬܘ ܙܩܦܐ ܡܢ ܕܐܠܦ. ܟܠܗ ܐܢܐ ܗܕܟ ܝܠܗܝ. ܢܨܝܚܐ، ܝܥܢܝ ܢܨܝܚܐ ناجح. ܐܢ ܗܘܝܐ ܢܩܒܐ مثلا ܒܬ ܐܡܪܚ ܢܝ فلان ܢܨܝܚܐ ܩܕܡܝܐ. ܐܢ ܗܘܝܐ ܒܪܬܐ ܒܬ ܐܡܪܚ ܢܨܝܚܬܐ ܩܕܡܝܬܐ، ܢܨܝܚܬܐ ܩܕܡܝܬܐ، ܛܒܠܬܐ. ܐܟܐ ܢܨܝܚܐ، ܢܨܝܚ، ܢܨܝܚ، ܡܘܣܦܢ ܕܬܘ ܙܩܦܐ، ܗܪ ܒܚܕܢܐ ܐܟܐ ܡܦܪܡܝ ܠܢ ܬܙܐ. ܝܕܝܕܐ، ܝܐ، ܕܝܕ، ܝܕܝܕ، ܡܘܣܦܢ ܕܬܘ ܙܩܦܐ ܡܢ ܕܐܠܦ. ܚܒܝܒܐ، ܚܐ، ܒܝܘ، ܟܠܝܗܝ ܒܬ ܥܒܕܚ ܠܗ ܐܬܘܬܐ ܐܚܪܝܬܐ ܫܠܝܬܐ، ܡܘܣܦܢ ܕܬܘ ܙܩܦܐ ܡܢ ܕܐܠܦ، ܝܥܢܝ ܡܙܝܕܬܐ ܕܬܘ ܙܩܦܐ ܡܢ ܕܐܠܦ. ܚܒܝܒܬܐ. ܥܫܝܢܐ، ܙܪܒܢܐ، ܚܝܠܢܐ. ܛܐ ܐܘܪܙܐ ܒܬ ܐܡܪܚ ܥܫܝܢܐ، ܛܐ ܢܩܒܐ ܕܝܚܘܠ ܐܡܪܚ ܠܗ ܥܫܝܢܐ، ܒܬ ܐܡܪܚ ܠܗ ܥ، ܫܝܢ، ܡܘܣܦܢ ܕܬܘ ܙܩܦܐ ܡܢ ܕܥܫܝܢܬܐ، ܝܥܢܝ ܙܪܒܢܬܐ، ܚܝܠܢܬܐ. ܛܒܐ، ܛܒܐ، مثلا ܓܒܪܐ ܐܡܪܝ ܒܬ ܐܡܪܚ ܢܝ ܛܒܐ. ܛܐ ܢܩܒܐ، ܛܘ، ܛܘܬܐ. ܛܐ ܒܟܬܐ ܐܬܬܐ ܒܬ ܐܡܪܚ ܛܘܬܐ. ܐܘܟܡܐ، ܝܥܢܝ ܪܟܘܡܐ. ܐܘܟܡܐ. ܐܢ ܗܘܝܐ ܢܩܒܐ، ܐܘܟܐ، ܐܘܟܡ، ܐܘܟܡ. ܡܘܣܦܢ ܕܬܘ ܙܩܦܐ ܡܢ ܕܐܠܦ، ܐܘܟܡܬܐ. ܚܘܪܐ، ܚܘ، ܘܪ، ܡܘܣܦܢ ܕܬܘ ܙܩܦܐ ܡܢ ܕܐܠܦ، ܐܝ ܠܐ ܕܒܫܐ، ܪܝܫ ܘܕܠܬ ܠܐ ܕܒܫܝ. ܐܢ ܗܘܐ ܠܢ ܬܘ ܠܐ ܐܓܘܬܐ ܚܘܪ، ܕܠܬ ܠܐ ܝܠܗ ܕܒܫܬܐ، ܪܝܫ ܠܐ ܝܠܗ ܕܒܫܬܐ، ܐܟܐ، ܗܝ ܗܪ ܕܠܬ ܪܝܫ، ܐܟܐ ܬܘ ܠܝܬ ܠܢ، ܠܐ ܝܠܗ ܕܒܝܫܐ. ܐܢܐ ܕܟܪܢܝܐ ܝܠܗ، ܩܡ ܥܒܕܚ ܠܗ ܢܩܒܬܢܝܐ. ܐܡܪܝ ܟܡܐ ܚܒܪܐ ܐܝܬ ܠܢ ܦܝܫܐ؟ ܚܕ ܬܪܝ ܡܢ ܕܘܪܫܐ ܘܚܕ ܬܪܝ ܙܐ، ܕܐܟܝ ܕܝܢ ܚܫܒܐ ܚܕ ܬܪܝ ܝܠܗ ܦܝܫܐ ܡܢ ܕܐܢܐ، ܦܢ ܟܬܒܢ ܠܘܟܘܢ. ܣܘܡܩܐ ܘܣܓܝܐܐ، ܘܐܢܐ ܐܚܪܢܐ ܡܐ ܡܢܕܝ ܝܠܗܝ؟ ܐܝܬܠܢ ܩܕܝܫܐ، ܕܐܟܝ ܕܝܢ ܚܫܒܐ ܩܕܝܫܐ. ܐܝܬܠܢ ܩܕܝܫܐ ܘܬܩܝܦܐ، ܟܫܝܪܐ ܘܛܒܐ ܐܝܬܠܢ. ܡܫܢ̈ܐ ܐܢܐ ܩܡ ܟܬܒܚ ܠܗܝ. ܐܦ ܐܢܐ تابع ܕܐܢܐ ܝܠܗ، ܪܫ ܕܐܢܐ ܝܠܗ، ܠܐ ܗܘܝܢ ܕܘܟܬܐ. ܐܚܬܘܢ ܓܢ ܠܐ ܕܘܟܬܐ ܒܬ ܐܙܠܝܬܘܢ ܚܕ ܘܪܩܐ ܐܚܪܢܐ. ܒܣ ܠܐ ܕܟܐ ܚܘܫ ܥܠܝ ܓܘ ܚܕܕܐ. ܡܪܝܢܝ، ܐܝܬܠܢ ܣܘܡܩܐ، ܣܘܡܩܐ، ܐܝܬܠܢ ܣܓܝܐܐ، ܐܝܬܠܢ ܬܩܝܦܐ، ܐܝܬܠܢ ܚܙܐ ܩܕܝܫܐ. ܗܪ نفس ܕܐܢܐ ܐܚܪ̈ܢܐ ܒܣ ܠܐ ܫܒܩܢܝ. ܩܕܝܫܐ. ܐܦ ܐܢܐ ܒܬ ܥܒܕܚ ܠܗ ܬܠܬܐ ܢܩܒ̈ܐ. ܒܬ ܥܒܕܚ ܠܗ ܬܠܬܐ ܢܩܒ̈ܐ ܐܦ ܐܢܐ. ܐܢܐ ܕܝܗ ܦܪܩ ܠܢ ܡܢܝܗܝ. ܐܟܐ ܣܘܡܩܐ. ܛܐ، ܐܘܪܙܐ ܒܬ ܥܒܕܚ ܣܘܡܩܐ. ܛܐ ܢܩܒܐ. ܣܘ، ܣܘ، ܡܩ. ܒܬ ܥܒܕܚ ܠܗ ܫܠܝܬܐ ܘܡܘܣܦܢܐ ܬܘ ܙܩܦܐ ܡܢ ܕܐܠܦ، ܡܙܝܕܚ ܬܘ ܙܩܦܐ ܡܢ ܕܐܠܦ ܣܘܡܩܬܐ. ܐܟܐ ܣܘܡܩܐ ܪܝܕܚ ܣܡܘܩܐ ܝܠܗ ܣܘܡܩܬܐ، ܡܐܟ ܬܢܘܪܐ ܕܝܬܝ ܠܣܘܡܩܐ، ܡܐܟ ܕܐܘܐ ܗܢܐ ܩܠܡܐ ܕܝܠܗ ܣܘܡܩܐ. ܣܓܝܐܐ ܝܥܢܝ ܪܘܒܐ. ܣܓܝ، ܣܓܝ، ܐܦ ܐܝ ܣܓܝ. ܒܬ ܥܒܕܚ ܠܗ ܫܠܝܬܐ. ܡܘܣܦܢܐ ܬܘ ܙܩܦܐ ܡܢ ܕܐܠܦ. ܡܪܢ ܐܢܐ ܥܒܕܚ ܠܗ ܫܠܝܬܐ، ܐܠܦ ܫܩܠܚ ܠܗ، ܒܓܕܡܚ ܠܗ ܐܠܦ. ܘܐܬܘܬܐ ܐܚܪܬܐ ܒܬ ܥܒܕܚ ܠܗ ܫܠܝܬܐ. ܬܩܝܦܐ ܝܥܢܝ ܙܪܒܢܐ ܚܝܠܢܐ. ܬܐ. ܩܝܦ. ܡܘܣܦܢܐ ܬܘ ܙܩܦܐ ܡܢ ܕܐܠܦ، ܡܙܝܕܚ ܬܘ ܙܩܦܐ ܡܢ ܕܐܠܦ. ܩܕܝܫܐ، ܚܕ ܐܢܫܐ ܬܘ ܪܒܐ ܨܦܝܝ، ܬܡܪܝ ܩܕܝܫܐ ܐܘ ܝܘܡܐ ܓܡܪܬ ܠܗ ܠܐ ܓܘ ܕܪܫܐ ܐܚܪܢܐ. ܡܐ ܦܝܫܐ؟ ܩܐ. ܕܝܫ. ܩܡ ܥܒܕܚ ܠܗ ܫܠܝܬܐ. ܡܘܣܦܢܐ ܬܘ ܙܩܦܐ ܡܢ ܕܐܠܦ. ܐܢܐ ܝܠܗ ܕܝܗ. ܬܘܪܨ ܡܢ ܕܝܢ ܕܐܘ ܕܪܫܐ. ܩܡ ܦܪܩܚ ܠܗ ܢܘܩܐ ܘܫܘܡܗܐ. ܕܟܪܢܝܐ ܩܡ ܥܒܕܚ ܠܗ ܢܩܒܬܢܝܐ. ܚܙܢܝ ܡܐ ܐܚܪܢܐ ܢܦܠ ܠܢܝ. ܕܪܫܐ ܕܐܕܝܘܡ ܐܢ ܦܪܩ ܠܗ ܬܡܠ ܚܙܢܝ، ܝܥܢܝ ܚܕ ܕܪܫܐ ܐܚܪܢܐ ܡܩܠܚ ܠܗ. ܘܕܝܢ ܡܘ ܕܪܫܐ ܙܐ ܦܪܩ ܠܢܝ.